ສະຫວັດດີຄັບພໍ່ແມ່ພີ່ນ້ອງ, ຄລິບນີ້ບ່າວພອນຊິພາໄປຮັບຊົມເນາະ ການເກັບກູ້ລະເບີດ ແລະ ການຮື້ຖອນໝູ່ບ້ານຊາວຂະເໝນທີ່ລຸກລ້ຳເຂົ້າມາໃນປະເທດໄທ. ຊຶ່ງຕອນນີ້ປະເທດໄທ ຫຼືວ່າໜ່ວຍງານຕ່າງໆ ເລັ່ງເກັບກູ້ລະເບີດ, ເລັ່ງຮື້ຖອນທວງຄືນຜືນແຜ່ນດິນໄທທີ່ຂະເໝນລຸກລ້ຳມາ 40 ປີແລ້ວ ພໍ່ແມ່ພີ່ນ້ອງ. ດຽວໄປຮັບຊົມຄລິບທີ່ທະຫານໄທຮື້ຖອນໝູ່ບ້ານຊາວຂະເໝນພ້ອມໆກັນ. ທວງຄືນແຜ່ນດິນໄທ รื้อเรียบร้อยบ้านสองหลังที่บ้านหนองจาน ที่เขมรรุกล้ำเข้ามานานกว่า 40 ปี ตอนนี้ภายใน 4 นาที ทหารไทยใช้รถตัก รถไถ รถแมคโคร รื้อเรียบร้อย แล้วก็ทวงคืนแผ่นดินไทยกลับมาได้สำเร็จ ໂອ້ ພໍ່ແມ່ພີ່ນ້ອງເນາະ, ໃຊ້ລົດໄຖ, ລົດດຸດ, ລົດແມັກໂຄ ພ້ອມທັງລົດເກັບກູ້ລະເບີດ ພໍ່ແມ່ພີ່ນ້ອງນີ້ ໃຊ້ລົດດຸດເບາະ, ຖ້າພາສາບ້ານບ່າວພອນກໍເອີ້ນວ່າລົດດຸດເນາະ, ແຕ່ວ່າພາສາໄທບ່າວພອນບໍ່ຮູ້, ບ່າວພອນຄິດມອງວ່າ ຖ້າເປັນລົດແມັກໂຄກໍເປັນລົດຈົກອະເນາະ. ນີ້ພໍ່ແມ່ພີ່ນ້ອງ ນີ້ກໍຄືການເລີ່ມຕົ້ນເນາະ ດຸດຮື້ຖອນໝູ່ບ້ານ ພໍ່ແມ່ພີ່ນ້ອງ, ຮື້ຖອນບ້ານທີ່ມັນລຸກລ້ຳເຂົ້າມາໃນແຜ່ນດິນໄທ. ນີ້ພໍ່ແມ່ພີ່ນ້ອງເຫັນບໍ່ນີ້ ປະເທດໄທເອົາຈິງເນາະ, ບໍ່ອ່ອນຂໍ້ເນາະ, ຮື້ຖອນແບບເດັດຂາດເລີຍ. ເຫັນບໍ່ພໍ່ແມ່ພີ່ນ້ອງ ດຸດຖິ້ມໄຖຖິ້ມເລີຍ, ເຖິງກັບເຮັດໃຫ້ຊາວຂະເໝນນີ້ບໍ່ພໍໃຈ ບໍ່ພໍໃຈ, ແຕ່ວ່າປະເທດໄທກໍບໍ່ໄດ້ສົນໃຈ ເພາະວ່າມັນເປັນແຜ່ນດິນປະເທດໄທຫັ້ນນະ. ເຈົ້າຊິຮ້ອງໄຫ້ສ່ຳໃດກໍຢ່າເນາະ, ເພາະວ່າການທີ່ເຮົາລຸກລ້ຳແຜ່ນດິນປະເທດອື່ນນັ້ນ ມັນກໍຄືຜິດກົດໝາຍເນາະ, ຜິດກົດໝາຍ ແລ້ວກໍປະເທດໄທກໍຮື້ຖອນຖິ້ມ. ໂດຍເລີ່ມຕົ້ນຮື້ຖອນແລ້ວ ທະຍອຍເກັບກູ້ລະເບີດນຳເນາະ. ນີ້ກໍເປັນພາບມຸມສູງພໍ່ແມ່ພີ່ນ້ອງ, ເປັນພາບມຸມສູງ. ໂອ້ ລົດແມັກໂຄຈົກຖິ້ມເລີຍພໍ່ແມ່ພີ່ນ້ອງເນາະ, ສະໃຈແຮງຂະໜາດ. ເຖິງກັບເຮັດໃຫ້ພວກອິນຟູຊາວຂະເໝນນີ້ອົກແຕກຕາຍໄດ້ເລີຍເນາະ, ຄຽດແຄ້ນໄທເນາະ ທີ່ໄທຮື້ຖອນໝູ່ບ້ານຊາວຂະເໝນ. ດີ້ນລົນສ່ຳໃດກໍຄືເກົ່າເນາະ, ເພາະວ່າມັນກໍເປັນການລຸກລ້ຳແຜ່ນດິນປະເທດອື່ນ. ນີ້ກໍຄືດຸດຖິ້ມໝົດເລີຍພໍ່ແມ່ພີ່ນ້ອງເອີຍ, ດຸດຖິ້ມໝົດເລີຍ. ເບິ່ງນີ້ ປາດໂທ້ ພໍ່ແມ່ພີ່ນ້ອງ ນີ້ເຫັນບໍ່ນີ້ ພາບມຸມສູງນີ້, ບ້ານຫຼັງໃດທີ່ລຸກລ້ຳເຂົ້າມາເນາະ ທະຫານໄທດຸດຖິ້ມ ໄຖຖິ້ມໝົດ ບໍ່ເກັບໄວ້ ແລ້ວກໍເກັບກູ້ລະເບີດພ້ອມ ເພາະວ່າຢ້ານທະຫານກຳປູເຈຍລັກລອບເຂົ້າມາຝັງທຸນລະເບີດເນາະ, ກໍມີລົດທີ່ເຂົ້າມາເກັບກູ້ລະເບີດໂດຍສະເພາະ. ປະເທດໄທນີ້ກໍຍອມຮັບເນາະ ເພາະວ່າອຸປະກອນຄ່ອນຂ້າງຄົບພໍ່ແມ່ພີ່ນ້ອງ, ແຕ່ວ່າສ່ຳໜຶ່ງສ່ຳໃດກໍບໍ່ຄ່ອຍເຫັນດອກ ເພາະວ່າໄທເຂົາເຈົ້າບໍ່ຄ່ອຍຊິເອົາອອກມາໂຊ ຫຼືວ່າຊິເອົາອອກມາໃຫ້ຄົນເຫັນງ່າຍໆ. ບໍ່ວ່າຊິເປັນລົດ ບໍ່ວ່າຊິເປັນອຸປະກອນຕ່າງໆນານາທີ່ທັນສະໄໝ, ໄທບໍ່ຄ່ອຍຊິໂອດໂອ້ ເວົ້າງ່າຍໆນະ, ບໍ່ໄດ້ໂອດ ບໍ່ໄດ້ໂອ້ ບໍ່ໄດ້ຢາກໃຫ້ປະເທດອື່ນໄດ້ເຫັນສັກກະຍະພາບ ເວົ້າງ່າຍໆ, ເກັບໄວ້ເນາະ ຂອງດີໆ ເກັບໄວ້ໃຊ້ສະເພາະຍາມຈຳເປັນ. ນີ້ກໍໃຊ້ລົດຟອດ ລົດໄຖ ໄຖຖິ້ມເລີຍພໍ່ແມ່ພີ່ນ້ອງເນາະ, ໃຊ້ລົດແມັກໂຄ ຂວັດຖິ້ມເລີຍ, ຕົ້ນໝອກຕົ້ນໄມ້ເນາະ, ຕົ້ນໄມ້ທີ່ປູກທີ່ຝັງໄວ້ກໍດຸດຖິ້ມໝົດ. ພໍ່ແມ່ພີ່ນ້ອງນີ້ເຫັນບໍ່ນີ້, ນີ້ກໍຄືລົດເກັບກູ້ທຸນລະເບີດເນາະ, ໜ້າຈະນຳເຂົ້າມາຈາກປະເທດນອກໂດຍສະເພາະ. ນີ້ ປະເທດໄທນີ້ມີຂອງດີຫຼາຍ, ແຕ່ວ່າແຄ່ແບບວ່າບໍ່ອອກມາໂອດໂອ້ຊື່ໆນະ. ນີ້ເຫັນບໍ່ພໍ່ແມ່ພີ່ນ້ອງ, ຢຽບລະເບີດຄວັນກຸ້ມເລີຍ. ໂອ້ ສຸດຍອດອີ່ຫຼີເນາະ, ສຸດຍອດຂະໜາດພໍ່ແມ່ພີ່ນ້ອງ. ນີ້ມັນເປັນລົດກ່ຽວກັບຫາທຸນລະເບີດນະ, ແບບຢຽບ ຫຼືວ່າໃຊ້ນ້ຳໜັກຢຽບ ແລ້ວກໍມັນລະເບີດຊິລະເບີດໄປເລີຍ. ແລ້ວກໍໄຖ ແລ້ວກໍມີລູກໂສ້ໝູນໄປພ້ອມ. ໂຄດທັນສະໄໝເລີຍປະເທດໄທ, ທັນສະໄໝແຮງອີ່ຫຼີ. ບໍ່ໄດ້ມີແຕ່ເຄື່ອງບິນ, ບໍ່ໄດ້ມີແຕ່ອີ່ຫຍັງ ແບບວ່າໜ້າຈະມີຫຼາຍກວ່ານີ້ອີກ, ແຕ່ວ່າປະເທດໄທນີ້ປິດຂໍ້ມູນໄດ້ດີ. ຢ່າງເຊັ່ນ ເຫັນບໍ່ພໍ່ແມ່ພີ່ນ້ອງ ຕອນລົບກັນ ເຂົາບໍ່ໃຫ້ຖ່າຍຄລິບ ບໍ່ໃຫ້ຖ່າຍຫຍັງ ບໍ່ໃຫ້ຖ່າຍຄລິບ ບໍ່ໃຫ້ເຫັນອາວຸດເລີຍ. ແຕ່ປະເທດໄທກໍໃຫ້ຄວາມຮ່ວມມື ໃຫ້ຄວາມສາມັກຄີດີ ໂດຍທີ່ບໍ່ມີລົດທະຫານນີ້ຖ່າຍຄລິບຫຼຸດອອກມາເລີຍ. ໂອ້ ປາໂຕ ລົດນີ້ໜ້າຈະນຳເຂົ້າຈາກປະເທດນອກເລີຍ ພໍ່ແມ່ພີ່ນ້ອງເອີຍ. ເບິ່ງແດ່ນີ້ ຂອງດີເນາະ ເປັນລົດແບບວ່າຖົງນ້ຳໜັກ ຄົ້ນຫາລະເບີດ. ຖ້າໂດນລະເບີດມັນກໍຊິແຕກເລີຍ ພໍ່ແມ່ພີ່ນ້ອງ. ປາ ຜູ້ ສຸດຍອດອີ່ຫຼີເນາະ. ນີ້ ແລ້ວກະເກັບກູ້ ແລ້ວກະຖ້າໝ່ອງໃດເກັບກູ້ເສັດແລ້ວກະຄືນພື້ນທີ່ໃຫ້ກັບຊາວບ້ານເນາະ ເພື່ອຊິໃຫ້ຊາວບ້ານທຳກິນໃນອະນາຄົດຂ້າງໜ້ານະ. ເຊິ່ງລົດນີ້ກໍເປັນລົດ ໜ້າຈະເປັນລົດນຳເຂົ້າຈາກປະເທດນອກ ໂດຍສະເພາະເບິ່ງທຸງເນາະ ໜ້າຈະນຳເຂົ້າຈາກອາເມລິກາ ພໍ່ແມ່ພີ່ນ້ອງ ເພາະວ່າໄທສ່ວນມາກຈະໃຊ້ຂອງເກຣດພຣີມຽມ ຫຼືວ່າອຸປະກອນຕ່າງໆນີ້ຊິໃຊ້ຂອງອາເມລິກາເປັນສ່ວນໃຫຍ່ເນາະ ກໍຄືໃຊ້ຂອງດີນະ ໃຊ້ຂອງດີ ໃຊ້ຂອງມາດຕະຖານສູງ ຖ້າເປັນຂອງອາເມລິກາ. ໄທສ່ວນມາກຊິບໍ່ໃຊ້ຂອງຈີນເນາະ. ອັນນີ້ກໍຄືຕາມຂໍ້ມູນທີ່ບ່າວພອນຮູ້ມາ ໄທຊິບໍ່ຄ່ອຍແຕະຕ້ອງຂອງຈີນເລີຍ ສະເພາະພວກຍານເກາະ ຫຼືບໍ່ເຄື່ອງບິນນີ້ ບໍ່ໃຊ້ຂອງຈີນເລີຍໄທ. ນີ້ກໍຄືໜ່ວຍງານທະຫານເນາະ ກໍຄືຖ້າເກັບກູ້ແລ້ວກໍເຂົ້າໄປປັກທຸ່ນປັກຫຍັງ ເພື່ອຄືນໃຫ້ຊາວບ້ານ ພໍ່ແມ່ພີ່ນ້ອງເນາະ. ມີການເກັບກູ້ລະເບີດ ມີການຮື້ຖອນໝູ່ບ້ານຊາວຂະເໝນ ກະເຮັດໃຫ້ບັກບອຍຂະເໝນບໍ່ພໍໃຈ ພໍ່ແມ່ພີ່ນ້ອງ ເຖິງຂັ້ນອອກມາອັດຄລິບໂວຍວາຍເນາະ ບໍ່ພໍໃຈເນາະ ແລ້ວກະມີຊາວຂະເໝນຫຼາຍໆທີ່ບໍ່ພໍໃຈເນາະ ພໍ່ແມ່ພີ່ນ້ອງ. ດຽວບ່າວພອນຊິພາໄປຮັບຊົມຄລິບບອຍຂະເໝນທີ່ອອກມາເວົ້າໃຫ້ໄທເນາະ ເໝືອນແບບວ່າລະບາຍອາລົມນະ ບໍ່ພໍໃຈກັບລັດຖະບານຕົວເອງທີ່ວ່າບໍ່ເຂົ້າມາຊ່ວຍເຫຼືອນະ ແບບວ່າບໍ່ເຂົ້າມາປະທ້ວງຫຍັງທີ່ກ່ຽວກັບທີ່ໄທຮື້ຖອນນະ ຄືວ່າເວົ້າງ່າຍໆບໍ່ພໍໃຈ ພໍ່ແມ່ພີ່ນ້ອງ ກໍເລີຍແບບວ່າດ່າທ່ານຮຸນເຊນນະເນາະ. ບອຍຂະເໝນນີ້ກໍເປັນຄົນໜຶ່ງຄ້າຍໆນົກສອງຫົວ ເທົ່າທີ່ບ່າວພອນເບິ່ງ ແບບວ່າເວົ້າອີ່ຫຍັງກໍໄດ້ທີ່ວ່າປຸກປັ່ນນະ ປຸກປັ່ນໃຫ້ຊາວຂະເໝນນີ້ເກີດມາ ຄັງຊາດຮັກຊາດນະ ພໍ່ແມ່ພີ່ນ້ອງ. ໄດ້ໄປຮັບຊົມຄລິບພ້ອມໆກັນ. กูไม่เคยชอบนะ ตระกูลฮุนเนี่ย กูไม่เคยชอบ จนแบบกูนี่กระโดดมาเต็มตัวนะ จนแบบกูนี่กระโดดมาเต็มตัวนะ ซึ่งเรื่องพวกเนี้ย เรื่องจริงทั้งนั้น แต่ก่อนกูก็ไม่เคยเชื่อหรอก ซึ่งเรื่องพวกเนี้ย แต่ก่อนกูก็ไม่เคยเชื่อหรอกนะ ความคิดของกูก็ไม่ต่างอะไรกับพวกมึงทุกวันนี้แหละ แต่ก่อนนี่แค่แบบ ถ้าคุยกับแม่กูนะ แม่กูนี่คือเขาจะ สมเด็จฮุนเซนกับ เขาจะชอบสมเด็จฮุนเซนกับรัฐบาล ใครไปพูดอะไรไม่ดีไม่ได้ พูดกันทีไรเนี่ยทะเลาะกันทุกทีเลยนะ พูดกันทีไรเนี่ยทะเลาะกันทุกที แต่มึงก็สุดยอดนะ นะ ทำให้กูนี่แบบเห็น แต่มึงก็สุดยอดนะ ทำให้กูนี่แบบเห็นอะไรหลายๆอย่างเลยนะ ที่กูเคยพูดนะว่ากูไม่เคยชอบตระกูลฮุน มึงเอาไปเผยแพร่ไปนะ ข่าวโทรทัศน์อะช่องใหญ่ๆนะ เอาไปลงกันเยอะๆนะ ข่าวโทรทัศน์อะช่องใหญ่ๆนะ เอาไปลงกันเยอะๆ เออ เรื่องจริง กูไม่ได้บอลลี่ แล้ว นะ กูพูดเรื่องจริง กูจะพูดมากกว่านี้ก็พูดได้ แล้ว กูบอกมึง กูจะพูดมากกว่านี้ก็พูดได้ มึงเอาไปเปิดกันเยอะๆ กูบอกมึงแค่เนี้ย แชร์กันเยอะๆด้วยนะ เออ มึงเอาไปเปิดกันเยอะๆ แชร์กันเยอะๆด้วยนะ เออ เสด็จพ่อกูจะได้เห็นกูสักทีนะ คิดยังไงกับเขา เขาจะได้รู้ไงว่ากูเนี่ย เออ คิดยังไงกับเขา ช่วยกันหน่อยนะ แชร์กันเยอะ ๆ เออ ช่วยกันหน่อยนะ แชร์กันเยอะ ໆ ເໝືອນແບບວ່າພໍບໍ່ພໍໃຈເນາະ ລັດຖະບານຕົວເອງນີ້ເຮັດຫຍັງໄທບໍ່ໄດ້ ກໍອອກມາດ່າລັດຖະບານຕົວເອງ ດ່າທ່ານຮຸນເຊນເນາະ ພໍ່ແມ່ພີ່ນ້ອງ. ຄືບັກບອຍນີ້ມັນບໍ່ພໍໃຈທີ່ທະຫານໄທນີ້ມາຮື້ໝູ່ບ້ານຊາວຂະເໝນທີ່ລຸກລ້ຳເຂົ້າມາໃນແຜ່ນດິນໄທເນາະ ມັນກໍບໍ່ພໍໃຈ ມັນກໍດ່າທ່ານຮຸນເຊນເນາະ ມັນຢາກໃຫ້ທ່ານຮຸນເຊນນີ້ຊ່ວຍຊາວບ້ານເນາະ ໃນການທີ່ລຸກລ້ຳເຂົ້າມາໃນແຜ່ນດິນໄທນີ້ໃຫ້ເປັນແຜ່ນດິນຂະເໝນ. ເອີ ມັນບໍ່ພໍໃຈ ຊຶ່ງພໍມັນບໍ່ໄດ້ດັ່ງໃຈເນາະ ບໍ່ແພ້ໄທ ມັນກໍເກີດຫົວເສຍ ພໍ່ແມ່ພີ່ນ້ອງ ຫົວເສຍແລ້ວກໍດ່າທ່ານຮຸນເຊນເອງເນາະ. ແຕ່ບ່າວພອນກໍງົງໃດ໋ ບໍ່ຮູ້ວ່າບອຍມັນຢູ່ປະເທດຂະເໝນແທ້ບໍ່ ມັນຄືກ້າເວົ້າເນາະ. ສະເພາະອິນຟູບາງຄົນນີ້ເວົ້າຍັງໂດນຕິດຄຸກເນາະ ແຕ່ບັກບອຍມັນກ້າເວົ້າເນາະ. ກໍແປກໃຈຄືກັນວ່າມັນຢູ່ປະເທດຂະເໝນແທ້ບໍ່.